ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ፣ እንዴ አትሌኮ አክባር እቀድም እግልኩም ወእሰልፍ ህዬ ለዐባይ አርእሱ። ማሕበር ጎማት መዓወነት ቅዋት ፖሊስ ትነዘመ። እስብዳልየት አፍዐበት ዐቦት ተአክድ። ማሕበር ምስኩናም ሐርብ ሰዳይት ረክበ። ኢራን ሐዲስ አስለሐት እግል ዕፌ ቀደመት። ሕርያን ረአሰት ቬንዙዌላ ካቲማሁ ለአኬ። ታይላንድ እብ ክስሐ ጀው ተአትማርር። አርእስ ለአክባር ታብዐ ጸናሕኩም፣ አዜ ዲብ ተፋሲሉ። መክተብ ዳፍዖት ሙከድራት ወጀራይም መነዘመት ምጅልስ ቅራን፣ ምስል ውዛረት ካርጅየት ኤረትርያ ናይ መንጠቀት መነዘመት ኢጋድ፣ ክምሰልሁመ እድንያይ ፖሊስ በህለት ኢንተርፖል እብ መትዓዋን ለነዘመዩ፣ እት አደቀቦት መትዓዋን እድንያይ ወናይ መንጠቀት ቅዋት ፖሊስ ምፍጋር ጸሓይ አፍሪቃ ለረከዘ ናይ ሰለስ አምዕል ናይ መንጠቀት ማሕበር ጎማት ዮም 30 ጃንዌሪ እት አስመረ ሆቴል አስመረ ፓላስ ትከሰተ። እት መክሰቲ ናይለ ማሕበር ጎማት ከሊመት ለአስመዐ ቃይድ ፖሊስ ኤረትርያ ኮሎኔል መሓሪ ጸጋይ፣ ለገአት ትግበእ ደውለት ምን ጀራይም ደማን በ እግል ልትበህል ሰበት ኢልትቀደር፣ ምን ሐረስ እሊ ህዬ መዐደይ ሕዱድ ለትነዘመ ጀራይም እግል ዳፍዖት ወራቀቦት እት ፍንጌ መሐሽመት ቃኑን ናይ ለትፈናተያ ድወል ጅህድ ሕበር እግል ለህለ ምህም ክምሰልቱ ሐበረ። እት መክተብ ዳፍዖት ሙከድራት ወጀራይም መነዘመት ምጅልስ ቅራን መስኡል መታብዐት መዐደይ ሕዱድ ንዙም ጀራይም ወበርናምጅ ድድ እርሃብ ሚስተር ዮሃን ክሩጀር እብ ተረቱ፣ ለማሕበር ጎማት እግል መባደረት ድወል መንጠቀት ምፍጋር ጸሓይ አፍሪቃ ዲብ ዳፍዖት ጀራይም ንዙም ለወድሕ ወለረሽድ ክምሰልቱ ሸርሐ። እምበል እሊ እተ መናሰበት ወኪል ወዚር ካርጅየት ኤረትርያ፣ ሱፈራእ ጀርመን ወብሪጣንያ ዲብ ኤረትርያ፣ ክምሰልሁመ መስኡለት ሽኡን ተንፊዝየት መሃም እትሓድ ኤሮጳ ዲብ ኤረትርያ ከሊማት አስመዐው። መመቅርሓይት ናይለ ማሕበር መረት ተስፋይ እግል ኤሪና እተ ሀበተ ሐብሬ፣ ለሀደፍ ድወል መንጠቀት ምፍጋር ጸሓይ አፍሪቃ ናይ ሕበር ጅህድ ለትነዘመ ጀራይም እግል ዳፍዖት ክምሰልቱ አፍሀመት። እትሊ ምን ኤረትርያ፣ ሶማል፣ ኢትዮጵያ፣ ኬንያ ወኡጋንዳ ለትወከለው መሐሽመት ቃኑን፣ ክምሰልሁመ ምኤምረት ዳፍዖት ጀሪመት መክተብ ዳፍዖት ሙከድራት ወጀራይም መነዘመት ምጅልስ ቅራን፣ ኢጋድ፣ ወኢንተርፖል ሻርኮ እት ለህለው ማሕበር ጎማት፣ እትፋቅያት መነዘመት ምጅልስ ቅራን እት ንዙም ጀራይም መዐደይ ሕዱድ ወብዕድ አርእስ እቱ ህድግ ወደ ሀላ። እሊ አስክ ዮም 1 ፈብራይር ለለአተላለ ማሕበር ጎማት እብ ተውሳክ፣ አከዶት አግቡይት ሐቂቅ እት ቅደይ ንዙም ጀራይም ወራታት እድንያይ ፖሊስ ወአደቀቦት እድንያይ ወራታት ፖሊስ ክምሰልሁመ ዲጂታል ተሕቂቅ ወማል ተሕቂቅ እተ ልብል አርእስ ህድግ እግል ሊዴ ቱ። ቅስም ዐመልያት እስብዳልየት አፍዐበት ለለአትሐዝዩ አሳስያይ አላት እንዴ ትወደጃ እግሉ፣ ከደማት እግል ለሀብ ክም አንበተ፣ እተ እስብዳልየት ምኤምራይ ዐመልያት ዶክተር ዮናስ ክፍለማርያም እግል ኤሪና አትአመረ። ለእስብዳልየት ምን ደንጎባ ወርሕ ዲሰምበር 2018 ክዳማት ዐመልያት እግል ቲደ ክም አንበተት፣ አስክ እለ ሄን ስስ ዐባይ ወብዙሕ ናእሽ ዐመልያት ክምሰል ሰርገላ ለሐበረ ዶክተር ዮናስ፣ ሙዴርያት ናቅፋ፣ አዶብሐ ወቅሮራመ መትነፈዐት ናይ እሊ ክዳማት ጋብአት ክምሰል ህለያ ወደሐ። ለእንቡት ሀላ ክዳማት አተላላይ ደማን እግል ልርከብ ወዝያድ እግል ልጠወር ሰዳይት ውዛረት ዓፍየት ክምሰል ኢትትፈንተዩ ለቡታ ሰእየት ሸርሐ። ነርስ አስራት አሚነ እብ ተረቱ፣ እለ እስብዳልየት ክዳማት ዐመልያት አንበቶታ፣ እግለ ምን ብሩር ረይም ለመጽኦ ዐመልያት እግለ ለአትሐዝዮም መዋጥኒን እብ ዓመት፣ ዐመሲ ህዬ ምን ጽባብሐ ራድኢት እግል ልርከቦ፣ ምን አንኮላል ወተካሊፍ ማል ምኑ መርህዮ ካልቀት ክምሰል ህሌትመ አትአመረ። መስኡል እዳረት ናይለ እስብዳልየት አሰይድ አልአሚን መሐመድ ዐሊ ህዬ፣ መትአንባት ክዳማት ዐመልያት፣ ስካን ሙዴርየት አፍዐበት ወእታ ድዋራት ልትረከባ ብዕዳት ሙዴርያት ረክቡ እተ ለዐለው ክዳማት ዓፍየት ኑቅጠት ተቅይር ክምሰልቱ እንዴ ሐበረ፣ ሪም ዐዶታት ወኢመትወጣይ አግቡይ እት ወግም እንዴ አተ እብ ፍንቱይ እግል ዐመሲ እህምየቱ ዝያድ ክምሰልቱመ አፍሀመ። ማሕበር ወጠን ምስኩናም ሐርብ ኤረትርያ፣ እት ሰነት 2018 እት ካርጅ ምና ለትረከብ አፍረዓቱ ናይ ማል ወአላት ሰዳይት ረክበ። ለእት ሽዌደን፣ ሆለንዳ ወጀርመን ለከድም አፍረዓት ለትበረዐዩ ማል ዝያድ 66 አልፍ ዶላር፣ ክምሰልሁመ እብ ማሕበር ወራታት ለትሰርገላ መአሰሳት ነዳራት እግል ጠወሮት ለሰደ አላት ዐረባት ምስኩናም፣ አድውየት ወብዕድ ክም ሸምል ምነ መሕበር ለትረከበት ሐብሬ ተአፍህም። ርኢስ መሕበር ወጠን ምስኩናም ሐርብ ኤረትርያ መምህር ገብረብርሃን እያሱ እግል ኤሪና እት ሀበየ ሐብሬ፣ ለእብ መሕበር ለልሰርገል መሻርዕ እግል ስድየት እቱ ለከድማ ፍራዓት ለአግደዩ ዶር፣ መደረት ምስክና ዲብ አርሀዮት ተረት ዛይደት ክምሰልቡ እንደ ሸርሐ፣ መሕበር እግለ መሔርበት ምስኩናም ደገልል ሰዳይት እግል ልርከቦ አውለውየት እንደ ረተበ ከድም ሰበት ሀላ፣ ኤረትርዪን እብ ዓመት አንፋር ፍራዓት ህይ እብ ፍንቱይ ዶሮም እግል ለአዚዶ አትፋቀደ። እት ሙዴርየት ዐዲ ኳላ፣ ዶር ሸዐብ እት ወራታት ሕፍዘት ማይ ወትርበት፣ አትሳናይ ጽርግያ ወሰዳይት ዓኢላት ሹሀዳእ ሐምዴ ረክበ። ምስል ወካይል ሸዐብ ወአፍራዓት ውዛራት እተ ገአ እጅትማዕ፣ ሙዲር ለሙዴርየት አሰይድ ዐንደ መስቀል አድሐኖም፣ 90 ምን ምእት ናይ ለትሰርገለ ወራታት ሕፍዘት ማይ ወትርበት እታ ልትሐረስ አራዲ ክምሰል ሰርገላ እንደ ሐበረ፣ ወዞዐት አራዲ ጤሳ ዲብ አውሓ ክምሰልሁመ ሽቅየት ጽርግያ እንዳ ገርግስ ወማይ ምነይመ እብ ዛይደት መሻረከት መዓያ ክምሰል ሰርገላ ወደሐ። ህቱ እብ ተውሳክ አደቀቦት ወራታት ሕፍዘት ማይ ወትርበት፣ አከዶት ነዳፈት ድዋር፣ ወሰዖት መትነፈዖት መጎጎ አድሐነት ወዐመሲ ለልታከየ እተ አካናት እት ዐዲ ጃኒ፣ ምና እት ሰነት 2019 ፈዓል እግል ልግባእ ስቱት ለህላ በራምጃት ክምሰል ትሸርሐ። ደንጎባ መሽተርከት መጋድዕት ማይ እዳረት ደዋይሕ ዐደንፊ ሕሉል እግል ልትባሰር እግሉ፣ ወዘዖት አራዲ ጤሳ እት ዐዲ ኳላ እግል ልትሻፈግ ለልብል አራእ ቀደመው። እት ሙዴርየት ዐዲ ኳላ እት 22 እዳረት ደዋይሕ ለልትከምከም ሐድ 98 አልፍ ሸዐብ ሀላ። ሓይሳም መተቅብለትና ሐቆ እላ መተዓደይት ሙሲቀት ሐጫር ህዬ አኽባር ካርጅ። መቅደረት ዐስከርየት እግል ተአደቅብ ትሸርሕ ትከድም ክምሰል ህሌት ለትሸርሕ ኢራን፣ እት ዮም 30 ጃንዌሪ ለትፈናታ ነውዕየት ለቡ አስለሐት ሐዲስ እግል ዕፌ ቀደመት። እትሊ እት መዲነት ጣህራን ለትቀደመ ዕፌ፣ እት ሰዓት 2000 ኪሎ ሜተር እግል ልትፌተት እንዴ ኢለዓርፍ 24 ሰዓት ለገይስ ሰዋግ ለአለቡ ጥያራት ትረአ። ለጥያራት እት ሸፍ ወራታት ዐይን ወብዕድ እት ሰርገሎት ክም ከድማ ሰብ መዝ ድፋዕ ናይለ ዐዳት አመረው። እምበል እሊ እተ መናሰበት እት ሰዓት ዝያድ 1000 ኪሎ ሜተር ለልትፌተት ዛይደት በቃዐት ለቡ ሰዋሪክ እግል ዕፌ ክምሰል ትቀደማ ትሸርሐ። ጠወሮት እሊ ዘመናይ አስለሐት ክፋል ናይለ መቅደረት ዐስከርየት እግል ተዐበ ትወዲ ለህሌት ጅህድ ክምቱ ኢራን ተሐብር። ለዐድ እት አደቀቦት መቅደረት ዐስከርየት ተረት ዛይደት እግል ለአግደ ለቀድር ሳተላይት እግል ትፌትት በርናምጅ ክምሰል ባመ ዲብ ሸርሕ ጻንሐት ተ። ውቅልት መሕከመት ቬንዙዌላ፣ እግል ርሑ ክምሰል ሜርሓይ ሕኩመት ናይለ ዐድ ለሸየመያ ሚስተር ኹዋን ጉዋይዶ፣ እት ዮም 29 ጃንዌሪ መነዕ ሳደቀት ቱ። እሊ መነዕ ምን ሰፈር ወጀመዶት ማል ለሸምል መነዕ ዱቅሪ ፈዓል ክምሰል ገአ ለሐበረ ለመሕከመት፣ እት ረአስ ወራታት ጉዋይዶ ተሕቂቅ እግል ልግበእ ክምሰልቱመ አትአመረት። እግለ መነዕ ለሰቀት አሜሪካ ተፋሲሉ ለኢሸርሐቱ ምስዳር ረድ ፍዕል ክምሰል ትነሰእ ሐዘረት። እግል ሚስተር ኹዋን ጉዋይዶ ተአይዳ ለሀይብ ለህሌት አሜሪካ፣ እት ዮም 28 ጃንዌሪ እት ሸሪከት ብትሮል ቬንዙዌላ መነዕ ክም ቀረረት ልትፈቀድ። እት ቬንዙዌላ ገብእ ለሀለ መተአታታይ ተዓርድ ለጸንሐት ሩስያ፣ እግል እሊ እት ረአስ ሸሪከት ናይለ ዐድ ለትቀረረ መነዕ በረ ምን ቃኑን ቱ ዲብ ትብል ሳቀቱ ህሌት። ሕኩመት ታይላንድ እት ዓሲመት ባንኮክ ክሉቅ ለሀላ ብዝሐ ክስሐ ጀው እት ዮም 30 ጃንዌሪ ተሕዚራት ሓለፈት ቱ። እዳረት ለመዲነት መንገፎ ደረሳ እግል አድመኖት 450 መድረሰት እግል እለን ሰለስ አምዕል እግል ልደበእ አዋምር ሃይበት ህሌት። ለክስሐ እስክ መንበት ሳምን ናይ ለመጽእ ወርሕ ፌብራይር እግል ልጽናሕ ክም ቀድር ለሐበረው ምኤምረት ድዋር፣ ሸዐብ እት ወራታቱ ድጉግ እግል ልግበእ አትፋቀደው። እሊ ክሉቅ ለሀላ ክስሐ ቀደም እለ እተ መዲነት ምናት ረአ ሕድ ለሸብህ ዛህረት ለትኬለመ ክምሰልቱመ ተቃሪር ለአፍህም። ክእነ መስል ክስሐ ጀው እት መዳይን ቤጂን ናይ ቻይና ወኒው ዴልሂ ናይ ህንድ ሌጣ ክምሰል ልትርኤመ ተአመረ። ሓይሳም መተቅብለትና አኽባር ዲብ እሊ ታምም ሀለ። ምስል አታርፍ ሓደ ሕጋዊ ለበዋ እንብሎ፣ እንታይ እንታይ ረቋሒታት እዩ ዘማልእ? ካልእ ምስዚ ሓፈሻዊ ባህሪ ናይ ለበዋ ተተሓሒዙ ዝመጽእ እንታይ እዩ? ካብ ሓደ ንላዕሊ ዝኾኑ ሰባት ኣብ ሓደ ናይ ለበዋ ሰነድ ተጠርኒፎም ለበዋ ክገብሩ እቲ ሲቪላዊ ሕግና ኣይፈቅድን እዩ። ሓደ ገዛስ ኣቐዲምካ ሸይጥካዮ ከለኻ ከም ህሉው ገይሩ ነቲ ገዛ ጠቒሱ፣ ድሕር ብለወባ ንሓደ ውላዱ ወይ ንሓደ ፈታዊኡ ሂበዮ እንድሕር ኢሉ፣ እዚ ሕጂ ክትግበር ዘይክእል ነገር እዩ። ኣብ ሕጊ ክንመጽእ ከለና፣ እቲ ቅኑዕ ሕልና ዝበሃል ኣሎ። ቅኑዕ ሕልና ክንብል ከለና፣ ኣብ ውዕል ክትኣቱ ከለኻ፣ ውሳኔታት ክትገብር ከለኻ፣ ምርጫኻ ክትገልጽ ከለኻ፣ ኩሉ ግዜ ኣብ ቅኑዕ ሕልና ዝተመርኮሰ ክኸውን ኣለዎ። ውዕል ብቓል ክኸውን ይኽእል እዩ፣ ውዕል ከኣ ብጽሑፍ ክኸውን ይኽእል እዩ። ጽሑፍ ስለ ዘይብልካ ውዕል የብልካን ማለት ኣይኮነን። እቲ ዝብጻሕ ዘሎ ስምምዕ ውዕል ክበሃል እንተ ደኣ ኮይኑ፣ እቶም ተወዓዓልቲ ወገናት ነዚ ፍታዎም እዚ፣ ነዚ ፍቓዶም እዚ ዝገለጹን በቲ ዝኣተውዎ ውዕላዊ ግዴታ ኸኣ ክቕየዱ ምዃኖም ዝገለጹሉን ዝተቐበልዎን ምዃኑ ኸኣ ኣብኡ ክግለጽ ክኽእል ኣለዎ። ውዕል ሕጋዊ ክኸውን እንተ ደኣ ኮይኑ፣ ተወዓዓልቲ ወገናት ውዕል ንኽፍጽሙ ብቕዓት ክህልዎም ይግባእ።